ຜົວເກົ່າເຈົ້າລາວບໍ່ເຄີຍມາບໍ່ເຂດນີ້? ລາວເຄີຍມາຢູ່ບໍ່? ບໍ່ ບໍ່ເຄີຍມາ. ຢ້ານວ່າລາວມາແຖວນີ້ ລາວມາຂຶ້ນມາຢ້ຽມມາຢາມເຈົ້າ. ບໍ່ ມາຢ້ຽມຢາມມາຖາມຂ່າວ ບໍ່ເຄີຍມາບໍ່ເຂດນີ້? ບໍ່ ເຮົາກໍບໍ່ເຄີຍເຫັນ ເຮົາກໍໄປເຂດນັ້ນກໍບໍ່ເຄີຍເຫັນເພິ່ນນະ. ເພິ່ນຢູ່ບ່ອນໃດ? ຢູ່ທົ່ງນາ. ຢູ່ລົງທາງໃຕ້ຊິຕົວະ. ຮະ? ຢ້ານເມືອສາລະວັນລະ. ບໍ່ ເຮົາໄປບ້ານກະລອງແລ້ວບໍ່ເຄີຍເຫັນເພິ່ນ ບໍ່ເຄີຍພໍ້. ເຮືອນແມ່ຊູ ເຈົ້າຮູ້ຈັກເຮືອນແມ່ຊູ? ບໍ່ ຈັກເຮືອນຢູ່ໃສ ບໍ່ຮູ້ເດ້ ຈັກເຮືອນລາວຢູ່ໃສ. ເຮືອນດົງມາເຮືອງ. ໃກ້ດົງມາເຮືອງຫັ້ນນະວະ ແຖວນີ້. ເຮືອນແມ່ຊູນັ້ນກໍເຮືອນມັນເປັນເດີ່ນຫັ້ນເດ້ ມັນມີເດີ່ນຫັ້ນເດ້. ບໍ່ ຢູ່ລ້ຽງແມ່ຊູ. ບໍ່ ປ້ານ້ອຍ ສົມມຸດວ່າເພິ່ນເລີກກັບເມຍເພິ່ນ ແລ້ວເພິ່ນຊິກັບມາເອົາເຈົ້າເດ້ຊະ? ຂ້ອຍບໍ່ເອົາ. ບໍ່ເອົາບໍ່? ບໍ່. ເປັນຈັ່ງໃດຈະບໍ່ເອົາ? ບໍ່ເອົາ ຄັນຜູ້ໃໝ່ຂ້ອຍເອົາ. ເວົ້າ ບໍ່ເວົ້າ. ເປັນຈັ່ງໃດຈະບໍ່ເອົາ? ເທື່ອເພິ່ນວ່າຂ້ອຍນີ້ຍອມຮັບ ຍອມຜິດ ຍອມແມ່ນ ແລະຂ້ອຍເຮັດຜິດເທື່ອດຽວ ຄັ້ງດຽວ ຄັ້ງໜຶ່ງ ເຈົ້າກໍອະໄພໃຫ້ເພິ່ນແດ່ບໍ່ໄດ້ບໍ່? ບໍ່ໄດ້ ຄັນເພິ່ນຍອມຄັກອີ່ຫຼີລະຫັ້ນໄດ້. ຍອມຄັກສ່ຳໃດ? ອ້າວ ເພິ່ນກໍມານົບມາໄຫວ້ເຈົ້າ ອ້າວ ຂ້ອຍນີ້ ຂ້ອຍຊິກັບໄປຫາເຈົ້າແລ້ວແມ່ນ້ອຍເອີຍ ເຮັດຈັ່ງໃດຂ້ອຍກໍໄປບໍ່ລອດບໍ່ລົມແລ້ວ ຂ້ອຍກໍຊິກັບໄປຫາເຈົ້າ ເຮັດຈັ່ງໃດຂ້ອຍກໍຈະຮັບປາກຮັບອັນນັ້ນເຈົ້າແລ້ວ ເຈົ້າຈະເຮັດໃຫ້ ຂ້ອຍຈະລ້ຽງເຈົ້າຕໍ່ຕະຫຼອດຊີວິດ ເຈົ້າຊິເອົາຂ້ອຍບໍ່ ຊີ້? ຍັງຮັບບໍ່ໄດ້. ຍັງບໍ່? ຍັງຮັບບໍ່ໄດ້. ເຮັດຈັ່ງໃດ? ກາບສະບາຍດີ ຫຼືວ່າສະຫວັດດີ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີເຂົ້າສູ່ຊ່ອງບ່າວນ້ຳພາມ່ວນອີກແລ້ວພີ່ນ້ອງ. ມື້ນີ້ກໍຊິໄປຫາປ້ານ້ອຍ ໂອ້ຍ ຫຼາຍເດືອນ 2-3 ເດືອນ ຫຼື 3-4 ເດືອນກໍບໍ່ຮູ້ ຈົນລືມພີ່ນ້ອງ ບໍ່ໄດ້ໄປຫາລາວເລີຍ. ໂອ້ຍ ຢູ່ຜູ້ດຽວພີ່ນ້ອງເອີຍ ລູກຫຼານກໍບໍ່ມີ ລູກຫຼານນະຕາຍໝົດ ຢູ່ແຕ່ລາວຄົນດຽວ ຢູ່ແບບບໍ່ມີໃຜດູແລເລີຍພີ່ນ້ອງ. ໂອ້ຍ ວ່າເປັນຕາສົງສານປ້ານ້ອຍພີ່ນ້ອງ. ໄປເບິ່ງໄປຊົມນຳກັນວ່າປ້ານ້ອຍລາວກິນຈັ່ງໃດ ຢູ່ຈັ່ງໃດ ແຕ່ລະມື້ແຕ່ລະວັນ ແບບວ່າລົງເຮືອນກໍບໍ່ຄ່ອຍໄດ້ລະ ເຖົ້າແລ້ວພີ່ນ້ອງເອີຍ. ເວົ້າແລ້ວເປັນຕາສົງສານປ້ານ້ອຍພີ່ນ້ອງ. ໄປ ບໍ່ຕ້ອງຊັກຊ້າເສຍເວລາ ເຮົາຕ້ອງໄປເບິ່ງໄປຊົມວ່າ ໄປຖາມຂ່າວຕາມຂ່າວວ່າເປັນຈັ່ງໃດ ຢູ່ຈັ່ງໃດ ກິນຈັ່ງໃດພີ່ນ້ອງ. ໂອ້ຍ ເວົ້າແລ້ວກໍສົງສານລາວອີ່ຫຼີພີ່ນ້ອງ. ໄປເບິ່ງໄປຊົມນຳກັນເລີຍ. ສະບາຍດີພີ່ນ້ອງ ມື້ນີ້ກໍຕໍ່ມາຮອດເຮືອນປ້ານ້ອຍແລ້ວ. ປ້າ ລາວຢູ່ເຮືອນບໍ່ເນາະ? ເບິ່ງເຮືອນລາວນີ້ແຫຼະ ຊີວິດການເປັນຢູ່ຂອງລາວພີ່ນ້ອງເອີຍ ຢູ່ຜູ້ດຽວ ບໍ່ມີລູກມີຫຼານ. ໂອ້ຍ ເວົ້າແຫຼະ ສົງສານປ້ານ້ອຍພີ່ນ້ອງເອີຍ. ປ້າເອົາເຮັດໄປສ້າງອັນນີ້ ກະໂຕດກະແຕດລະຕັດໄປເຮັດຫຍັງອັນນີ້? ບໍ່ ໃສລະ ຢູ່ບໍ່? ສະບາຍດີ ສະບາຍດີ. ສະບາຍດີ. ໂອ້ ນັ່ງຢູ່ຊົງງອກຜູ້ດຽວພຸ້ນ ເບິ່ງດູ. ແນວໃດ ຢູ່ຈັ່ງໃດ ກິນຈັ່ງໃດ? ຢູ່ ຂ້ຽວໝາກບໍ່ນີ້? ເອີ ຂ້ຽວໝາກ. ເປັນຈັ່ງໃດ ບ່ອນນອນຄືມະຍຸມະຍະໝົດແຖວນີ້? ມະຍຸມະຍະ ຫາບໍ່ ທີ່ນອນ. ອໍ ເປັນຫຍັງບໍ່ສະບາຍ? ເຮືອນກໍບໍ່ໄດ້ປັດກວາດເນາະ. ເອີ ກິນໄປພັນຫົວເຂົ່າ. ໂທ້ ກໍມັນຮົກຄັກປານຫຍັງເນາະ. ຢູ່ກັບໃຜ? ຢູ່ຜູ້ດຽວ ຢູ່ກັບແມວ. ຢູ່ກັບແມວ. ເອີ ຄົນບໍ່ມີບໍ່ ຢູ່ກັບແມວ? ບໍ່ ບໍ່ມີຄົນ. ເປັນໄດ ແມວຈັກໂຕ? ແມວສອງໂຕ. ເປັນຈັ່ງໃດ ກິນຫຍັງຊຸມື້? ກິນຄູ່ມື້ ກິນຂຽດເດີ. ໃຜຫາຂຽດໃຫ້ກິນຫະ? ບໍ່ຮົກ. ບໍ່ ດຽວນີ້ເພິ່ນຍົງ ເອີ ແກງໜໍ່ໄມ້. ໃຜແກງໜໍ່ໄມ້ໃຫ້ກິນ? ເຂົາແມ່ກໍວົກ. ເຂົາແມ່ວົກບໍ່? ເອີ ເອີ ຍັງມີລູກຫຼານຝາກໃຫ້ກິນເນາະ. ເອີ ເຮັດໃຫ້ກິນ ໄຄແນ່ ນຶກວ່າບໍ່ມີຄົນຫາເຮັດໃຫ້ກິນບໍ່? ເປັນໃດ ຄືແຂງແຮງແນ່ມື້ນີ້ ຄືໜ້າໃສນະ ມັນມີຜູ້ບ່າວແລ້ວບໍ່? ຮະ ບໍ່ໄດ້ມາຊຸດນີ້ຄືໜ້າໃສໆແນ່ ນະ ບໍ່ໄດ້ເຈັບແນວໃດວ່າ ອອດໆແອດໆ ໄຄແນ່ວ່າ? ເອີ ອອດໆແອດໆເລີຍ ຄືເຈັບອອດໆແອດໆນີ້ແລ້ວ. ຄືໄຄແນ່ຈັກໜ້ອຍວ່າ ເບິ່ງໃສ່ຄືໜ້າຄືຊື່ນບານແນ່ເນາະ ວ່າ ຄືວ່າລືມແລ້ວວ່າກັບຊີວິດຄູ່ເກົ່າຫະ ລືມແລ້ວວ່າຈັ່ງໜ້າໃສ? ໃສໆ ກໍຕາຫາກຸລະງານ ຂ້ອຍກໍລືມກັນ ດ່າມັນຄູ່ມື້. ບໍ່ ດຽວນີ້ໄດ້ດ່າເລີຍໄດ ເປັນຈັ່ງໃດ ດ່າຈັ່ງໃດ ຄັນວ່າເລີກກັນແຕ່ເຫິງນີ້ຊິດ່າເຂົາ? ດ່າແລ້ວກໍຄິດແຕ່ວ່າຜີຫາຫົວມັນເອີຍ. ເອີ ບໍ່ມີຫຍັງມາຝາກ ຊື້ຂະໜົມມາຝາກເນາະ. ດ່າຈັ່ງໃດ ດ່າເຂົາຊິຮູ້ເດ້ ເຂົາຢູ່ແຕ່ເຂົາ ເອົາຂະໜົມມາກິນເຂົາ. ຂ້ອຍກໍບໍ່ສະບາຍ ບໍ່ໄດ້ໄປທາງໃດເລີຍນະ ມື້ໄຂ້ແຕ່ວານນີ້. ໂອ້ຍ ມົວໄປຫຼິ້ນສົງການ ຕົວເອງມື້ໄຂ້ ກິນຢາແລ້ວນີ້ ກິນຢາແລ້ວກໍນອນ ຫາກໍຕື່ນນອນນີ້ ແລ້ວເມືອໄທ ເມືອບ້ານ ເມືອເອົາເຂົ້າສານກໍໝົດບັດນີ້. ເຈົ້າກໍຕຸ້ຍແນ່ໄດ໋ບັດນີ້ໄດ໋ ເບິ່ງຫັ້ນຄືຈ່ອຍ ຕົວໜ້າຊື່ນຕາຫວານແດ່ຈັກໜ້ອຍ. ຄັນມີຜູ້ເອົາຈີບກໍຄືຊິຈີບໄດ້ເນາະ. ເອີ ຈີບໄດ້ ມັນຍາມໃດກໍໄດ້ນັ້ນແຫຼະ. ໄດ້ບໍ່? ໄດ້. ອໍ ປ້ານ້ອຍຍັງມາຈີບໄດ້. ອາຍຸຈັກປີແລ້ວເຈົ້າຫະ? ຮອດບໍ່ 70? ເອີ 70 70 ໃຊ່ ເທົ່າໃດປະມານ ກະບໍ່ອາຍຸ 70 70 ປາຍບໍ່? 70 ປາຍປະມານນີ້ເນາະ. ເອີ 75 76 ນີ້ມັນນີ້. ນອນຜູ້ດຽວ ລູກຫຼານກໍບໍ່ມານອນນຳບໍ່? ລູກຫຼານແຕ່ພຸ້ນ. ບໍ່ ນອນ ເຮືອນນ້ອງສາວ ນອນກັບແມວ ລູກນ້ອງສາວ. ໃຜ? ແມວນ້ອຍນະ. ເຈົ້າດັງໄຟເຮັດຫຍັງເຈົ້ານະ? ດັງໄຟ. ເບິ່ງເຮືອນເພິ່ນ ເບິ່ງກັບມືຄົວນີ້ ເຮືອນເພິ່ນກໍສ່ຳນີ້ແຫຼະເຮືອນເຈົ້າເນາະ. ເບິ່ງນີ້ ຢູ່ແບບມະຍຸມະຍະ ປະຊາຄົນເຖົ້າຄົນແກ່ ພີ່ນ້ອງເອີຍ ບໍ່ມີລູກມີຫຼານເນາະ. ເອີ ໃຜ ລູກຫຼານກໍໄປຍ້ອນກ່ອນແມ່ເນາະ. ເອີ ລາວກໍວ່າ ກໍປັດບໍ່ໄດ້ ມັນເຈັບມື. ລູກຫຼານກໍໄປກ່ອນ. ເບິ່ງມືເຈົ້າຊື່ດູ ຊື່ບໍ່ໄດ້ບໍ່? ເຮັດແບບຊີ້ ຊື່ແບບຊີ້ບໍ່ໄດ້ບໍ່? ກອບໄປຊັ້ນແລ້ວບໍ່? ເອີ ປ້າ ຊິຈັບມືຜູ້ບ່າວໄດ້ຢູ່ບໍ່? ໄດ້ແລ້ວ 200 2 ນິ້ວນີ້ດຶງໂລດແລ້ວ. ໃຊ່ຜູ້ບ່າວມາຫາຊິແນວໃດຊະ? ຈັບມືເຂົາບໍ່ໄດ້ແລ້ວເນາະ. ເອີ ກໍຂ້ອຍ ໂອ້ ຂ້ອຍ ເອີ ເປັນແຕ່ຍັງນົມ ຂ້ອຍວ່າ ຢູ່ກໍບໍ່ຢາກຫັນຫ້ອຍ ຂຶ້ນຂີ່ຫຼັງບໍ່ຢາກຕົກງົກ. ແຕ່ເປັນສາວພຸ້ນບໍ່? ເອີ ດື້ບໍ່ເຈົ້າແຕ່ເປັນສາວ? ດື້ເດ້ ຢູ່ກັນຫຼິ້ນສົງການຄືວ່າຊີ້ລະ. ອໍ ຂ້ອຍກໍມາແຕ່ຫາຂຸດ ເພິ່ນເລີຍຈັບເອົານ້ຳມູກໄປຖອກໃສ່ຫົວເຮົາ. ເອີ ຮ້າຍແລ້ວເນາະ. ເອີ ກໍເຮົາຫຶນ ເຮົາກໍທູບມັນເພິ່ນຕົກປາກ ຂຶ້ນຂີ່ເພິ່ນຕົກງົກໃນອົກເພິ່ນມາ ກໍເຈົ້າຫຼາບເລີຍ. ຫວຽດ. ເອີ ຫວຽດ ຕະກີ້ຫວຽດ ຜູ້ບ່າວຫວຽດຫຼາຍເນາະ. ແຕ່ຫວຽດຢູ່ໜອງພັງບ້ານເຮົານີ້ຫວາ? ເອີ ຫວຽດຢູ່ໜອງພັງບ້ານເຮົາ. ຊີ້ແຫຼະເຂົາຫຼິ້ນສົງການ ອັນນ້ຳຕີຂ້ອຍກໍບໍ່ຫາຍໃນນ້ຳມູກເຍາະ. ບໍ່ ເປັນຈັ່ງໃດວ່າດ່າເຂົາ ດ່າຈັ່ງໃດວ່າຜົວເກົ່າເລີກກັນຕັ້ງນານຍັງດ່າ ຄິດເຫັນອະດີດເກົ່າແລ້ວດ່າເຂົາບໍ່? ເອີ ຄິດແຫຼະ ດ່າປາຍເຂົານຳໄດ້. ເອີ ດ່າຈັ່ງໃດ ເຂົາຢູ່ຄົນລະທີຄົນລະທີ ມັນຢູ່ໃນບ້ານນີ້ບໍ່? ເຂົາບໍ່ໄດ້ໄປໃສ ກໍຢູ່ໃນບ້ານໜອງລ່ອງນີ້ບໍ່? ຜົວເຈົ້າ. ເອີ ຈັກເມຍລາວຈັກແກ່ຈັກໜຸ່ມບໍ່ເມຍລາວ? ເຂົາວ່າແກ່ຄືກັນບໍ່? ເອີ ແກ່ແລ້ວ. ເຂົາວ່າເອົາເມຍເຖົ້າຄືເຂົາບໍ່? ເອີ ເມຍເຖົ້າຄືເຂົາ. ຕັ້ງດວງລະເນາະ ປະເຈົ້າເຖົ້າໄປເອົາເຖົ້າອີກ. ເອີ ໂອ້ໂຫ ຕັ້ງດວງລະເລີຍ ຟັງເວົ້າເນາະ. ເອີ ມັນຍັງໄດ້ລູກບໍ່ໄດ້ຢູ່ແລ້ວ. ບໍ່ໄດ້ ແລ້ວໃຜຊິລ້ຽງມາບັດນີ້? ລູກເມຍມີບໍ່? ລູກເມຍເພິ່ນ ບໍ່ມີ. ບໍ່ມີຄືກັນ. ເອີ ຜູ້ສາວແກ່. ປໍ ຢ້ານວ່າເມຍລາວມີລູກ ຜົວເກົ່າເຂົາບໍ່ມີບໍ່? ບໍ່ມີ. ປາໂຕ ແລ້ວບໍ່ມີລູກ ແລ້ວໃຜຈະລ້ຽງໃຜ? ເຈົ້ານັ້ນກໍເປັນແບບເຈົ້າ. ທາງເຮືອນນັ້ນຫັ້ນ ຄົນນີ້ນ້ອງມາໄດ້ບໍ່? ເອີ ແປດຄົນ ມີແຕ່ແມ່ຍິງເບິດ. ເອີ ບໍ່ມີໃຜເອົາຜົວ ແປດຄົນ. ອໍ ຄົນບ້ານນັ້ນວ່າ ນັກຮ້ອງນະ ຄົນບ້ານໃດ? ຄົນສາລະວັນ. ເອົາ ເຂົາມາເຮືອນນຳລາວຫວາ? ເອີ ເອີ ເປັນບ້ານ ນ້ອງຊາຍມັນໄປເຮັດ ຟັງເວົ້າແລ້ວກໍຄືຊິບໍ່ລື່ນເຈົ້າເນາະ. ມັນມີລູກມີເມຍ ບັດບໍ່ມີລູກຄືເກົ່າ ມີເມຍບັດບໍ່ມີລູກ ກໍສ່ຳກັນກັບເອົາເຈົ້າເຖົ້າຄືກັນ ບັດນັ້ນໃຜຊິລ້ຽງບັດນີ້? ເອົ້າ ສ່ຳກັນກໍເປັນໂສດເນາະ. ເອີ ອັນນັ້ນລະເຈົ້ານ້ອງກໍກຳ ເຈົ້ານ້ອງກຳເນາະ. ເອີ ເວນ ເຈົ້ານ້ອງ ເວນກຳ ປະເຈົ້າ ແລ້ວກໍເມຍກໍປະລາວອີກແຫຼະ. ເອີ ເວນໃນຊຸມື້ນັ້ນນະ ເຮັດແນວໃດ ເຮັດແນວໃດເນາະ. ເອີ ຢ່າແລ້ວວ່ານ້ຳຕາໄຫຼນີ້ ບໍ່ ຢ່າແລ້ວ ຢ່າແລ້ວບໍ່? ເອີ ຢ່າວ່າຄິດພໍ້ວ່າຕອນໄປຂຸດມັນເດ້ ວ່າເຮັດຢູ່ເຮັດກິນ. ຢ່າແລ້ວບັດນີ້ ບໍ່ ລືມແລ້ວວ່າຄືຊິຕຸຍໆ ຕະກີ້ຢາກຈ່ອຍຄິດໃສ່ຜົວເນາະ ຄືວ່າຜະລຶກຜະລຳບໍ່? ຟັງເຂົາຢູ່ບໍ່ ເຂົາບໍ່ໄດ້ຄິດຮອດມັນໄດ ຄິດຮອດລູກ ຄິດໃສ່ລູກແລ້ວຄິດ. ເອີ ເມືອແຕ່ກຸງເທບລູກຊິຄິດ. ຄິດຮອດກໍຄິດບໍ່ໄດ້ແລ້ວ ເຂົາເສຍແລ້ວເນາະ. ຄິດຈະຄົນເປັນ ໃຄລະວ່າເຂົາຊິມາຫາເຮົາ. ເອີ ນັ້ນແຫຼະ ຈັ່ງວ່າແຫຼະ ຄິດໄປຄິດມາ ຄິດໄປ ເຂົາເສຍແລ້ວ ຄິດບໍ່ໄດ້ແລ້ວ ປ້ານ້ອຍ ເຮົາຕ້ອງອົດທົນຫັ້ນແຫຼະ ບໍ່ແມ່ນຕິດແຕ່ເຮົາ ນັ້ນແບບຕາຍແຕ່ເຮົາ ໝົດບ້ານໝົດເມືອງ ຮອດບ້ານໃຜບ້ານມັນແຫຼະ. ເອີ ເປັນຊັ້ນເລີຍ ເຂົາເກີດໄດ້ສ່ຳນັ້ນ ເຂົາກໍຕາຍສ່ຳນັ້ນ ເຮົາເກີດໄດ້ສ່ຳນີ້ ເຮົາກໍຕາຍສ່ຳນີ້ ຮອດມື້ເຮົາ ເຮົາກໍຮອດມື້ເຮົາ ເຮົາກໍໄປຢູ່ຄືກັນ. ເອີ ເວນໃຜເວນມັນເນາະ. ເອີ ຊັ້ນແຫຼະ ຄິດ ເຮົາກໍຕ້ອງອົດທົນຢູ່ແບບຊີ້ລະ ສົມສາມຮອດມື້ເນາະ. ຄິດໄປ ເຮັດແນວໃດ ຄິດມານອນແລ້ວກໍຄິດ ມາ ເຂົາຢູ່ ເຂົາໄດ້ກິນເຂົ້າແຊບນອນຫຼັບແລ້ວກໍພໍແລ້ວ ຈະຄິດຫຍັງມາກມາຍ ຄັນຄິດແລ້ວມັນປ່ວຍຈິດປ່ວຍໃຈ ຈົນກໍໂຊເອງ. ເອົາຢູ່ຄິດຊັ້ນແລ້ວກໍປ່ວຍຊິ. ເອີ ມັນຢາກເວົ້າ ເຮົາບໍ່ຕ້ອງຄິດມັນດອກ ຢູ່ໄປແບບຊີ້ແຫຼະ ເຮັດແນວໃດ ເຮົາບໍ່ມີລູກມີຫຼານ ມີລູກກໍໄປຄົນລະທີ່ຄົນລະທາງ ເອົາໄປມາ ເຈົ້າຢ່າຄິດເດີລູກເດີແມ່ເດີ. ເອີ ບໍ່ຄິດລູກ ດຽວມັນຮອດຍາມມັນລະຕຶບໂລດ ມັນມາ. ມັນມາແລ້ວບໍ່? ເອີ ມັນກຶບມາບາດດຽວຫວາ? ເອີ ແລ້ວມັນກໍຄຶດແລ້ວ ມັນລູກອ່ອນລະ. ໄປທາງບໍ່ແມ່ນ. ໃຜຈະມາກຸງເທບເຮືອນລູກຫຼານນີ້ ມີໃຜມາ? ອີຂວັນ ເອົາ ເກີ. ອີເກີ ອີໄມ້ ແມ່ມັນ ອີປອນ. ເອີ. ອີປອນມາ? ບໍ່ ອີເກລ. ອີເກລ ເກລມາ. ເອີ. ຄືບໍ່ເຫັນ ຈະໄປໃສຄືງຽບ? ມັນໄປບ້ານບໍ່? ຄືບໍ່ເຫັນໄປຈັກຄົນ ມາສາມຄົນບໍ່? ເອີ ມາສາມຄົນ. ໄປມາແຕ່ອີຂວັນຢູ່ພຸ້ນ. ຢູ່ໃສ? ຢູ່ກຸງເທບພຸ້ນລະ. ເອີ ເລາະແລ້ວ ຕົວນັ້ນເລາະຢູ່ພຸ້ນລະ. ຮະ? ຕົວນັ້ນກໍຫວັງຢູ່ພຸ້ນແຫຼະ. ເອີ ຊ່ວງນັ້ນຜູ້ມີລູກເພິ່ນບໍ່ມາເນາະ. ຜູ້ໂສດເພິ່ນມາເນາະ. ເອີ. ແລ້ວເປັນໃດຢູ່ຄົນດຽວ ເຫງົາແດ່ບໍ່ເຈົ້າອະ? ກໍບໍ່ໄດ້ເຫງົາປານໃດແຫຼະ. ທຳມະດາບໍ່? ເອີ ທຳມະດາ. ຢ້ານວ່າຍັງມີຄູ່ຄືນົກຄືໜູຫັ້ນນາ. ອ້າວ ຍັງມີແລ້ວ ຄືນົກຄືໜູກໍໄດ້ ມັນມີ. ນົກໜູກໍຍັງມີຄູ່ ເຖົ້າຈັ່ງໃດກໍຍັງມີບໍ່ປ້າ? ຍັງມີນະ ຍັງໄດ້ນະ. ພໍໄດ້ມີຄົນເວົ້ານຳເນາະ. ເອີ. ຂະໜາດໂຕກ່ອນກໍອາຍຸ 60 ປາຍແລ້ວ ຍັງຢາກໄດ້ເມຍເນາະ. ເອີ. ຂ້ອຍກໍຢາກໄດ້ຜົວຄືກັນ. ບໍ່ ພໍໄດ້ມີໝູ່ປາກໝູ່ເວົ້ານຳເນາະ. ເອີ ມັນຈະເຮັດແນວໃດລະ. ແມ່ນເນາະ ປ້ານ້ອຍເນາະ. ກໍໄດ້ມີໝູ່ປາກ. ຊິເອົາສ່ຳໃດ ຄັນຊິເອົານີ້ ຊິເອົາແລ້ວແຕ່ດວງເນາະ. ເອີ ບໍ່ ແລ້ວແຕ່ດວງ. ສົມມຸດວ່າໄວລຸ້ນຊິມັກດູເນື້ອຄູ່ ເອົາໄດ້ບໍ່? ໄດ້. ເອີ. ເຖົ້າກໍໄດ້ ໜຸ່ມກໍໄດ້ ໄດ້ໝົດ. ບໍ່. ກໍຊິເວົ້າໄປຊີ້ແຫຼະລູກ ເນາະ. ປະຕູກ່ອນເພິ່ນລະຢາກໄດ້ເດັກນ້ອຍລະ ຕູກ່ອນເດ້ ລາວກໍເຖົ້າອາຍຸ 60 ປາຍແລ້ວເດ້ ລາວຢາກໄດ້ເດັກນ້ອຍ ລາວບໍ່ຢາກເອົາໄດ້ ຊິມາເຖົ້າຈຳປານ້ອຍໄດ້. ຊິເຂົາເຈົ້າຢາກໄດ້ໄວລຸ້ນ ແບບວ່າເຂົາມີເຫື່ອມີແຮງເຮັດຢູ່ເຮັດກິນເນາະ. ເອີ. ເຖົ້າເຈີເຖົ້າກໍປານວາຍມາຫຍັງເນາະ. ເອີ. ເຮັດຫຍັງກໍບໍ່ໄດ້ ຄືວ່າແຫຼະເນາະ. ຕາມມັນ ໜຸ່ມເຈີໜຸ່ມກໍຢ່າມັນ ເນາະ ແລ້ວແຕ່ດວງວາດສະໜາໄວ້ເດີ. ເອີ ແຕ່ດວງມັນແລ້ວ. ຫາກຍັງຄິດຢູ່ຈັ່ງເນາະ. ເອີ. ເພາະວ່າອາໄສລູກຫຼານໝູ່ກໍບໍ່ຄືລູກຫຼານເນາະ. ເອີ. ເພາະວ່າມີຜົວ ເຂົາຊິມາຊິເຈົ້າມາແຮງ ແມ່ນບໍ່? ແມ່ນ. ຄັນມີຜົວກໍເຂົາຍັງຢູ່ນຳເຮົາເນາະ. ເອີ. ເຮົາຢູ່ເຮືອນເຂົາໄປຫາ ໂອ້ຍ ໂອ້ຍ ກໍໄປເອົາໃຫ້ແລ້ວ ເຂົາບໍ່ມາ. ຖ້າເຂົາບໍ່ໄດ້ຍິນຊ່ຳບໍ່ໄດ້. ເອີ ເຈົ້າເຮັດບໍ່ໄດ້ຍິນ ເຈົ້າປົບເສຍ ເສຍ. ມາ ຄັນບໍ່ໃຫ້ຫ້ອງເອົາ ຫ້ອງເອົາ ເຂົາບໍ່ມາ ໄປເອົາມາຂ້ອຍດອກ. ເອີ. ມື້ນັ້ນກໍຂ້ອຍໃຫ້ປູນຂັດໝົດບ້ານນັ້ນ. ແລ້ວເຈົ້າລົງເຮືອນໄດ້ຢູ່ຫວາ? ລົງຂີ້ດິນໄດ້ຢູ່ຫວາ? ບໍ່ໄດ້ ດຽວນີ້ຍັງບໍ່ໄດ້. ດຽວນີ້ໄດ້. ເອີ ວ່າຫັ້ນຂ້ອຍລົງໄດ້ແລ້ວ. ດຽວນີ້ລົງບໍ່ໄດ້ເລີຍ. ເອີ ແຕ່ຂ້າກໍ ເປັນນ້ຳໜັງຫຼາຍພຸ້ນລະຫວາ? ເຈົ້າບໍ່ໄດ້ຢືນບໍ່? ຢືນນະ ຢືນອັນນີ້ແດ່ ໃຫ້ມັນຍືດແດ່ເດີ. ຂ້ອຍໄປນຳອັນນີ້ ໃຫ້ໄປໄດ້ ເຮົາລົງເຮືອນບໍ່ໄດ້. ເອີ ໃຫ້ມັນເອັນຍືດແດ່ ເຈົ້ານະ ມັນເອັນ ໄປຕາມຊານນຳນັ້ນໄດ້. ຕອນເຊົ້າແລ້ວລຸກເລີຍ ຍ່າງແດ່ ຈັກໜ້ອຍມັນຢືນ ມັນເອັນຫັ້ນນີ້ມັນຈ່ອງນະ ມັນເຫິງໄດ໋. ເອີ ໝາຍຄວາມ ເອີ ຂ້ອຍຍ່າງໄປກໍລຸກເລັກ ກໍລຸກກາງຄືນຂ້ອຍກໍຍ່າງ. ເອີ. ຂ້ອຍລົງເຮືອນຍັງບໍ່ໄດ້ ຂ້ອຍລົງກໍໄດ້ຢູ່. ບໍ່ ຢ້ານຂຶ້ນບໍ່ໄດ້. ບໍ່ ຄັນລົງອັນໄດ້ ຢ້ານຂຶ້ນບໍ່ໄດ້ ບໍ່ມີແຮງເນາະ. ເອີ ຢ້ານລູກຫຼານບໍ່ຂຶ້ນໃຫ້ ຂຶ້ນເຊບາຊີໄດ້. ເອີ. ເພິ່ນຊິຮ້ອງເຂົ້າມາ. ເບິ່ງຂ້ອຍສຽງຈົນປ່ຽນເປັນຫວັດ ມື້ວານ ຫາກເປັນຫວັດນີ້ ບໍ່ໄດ້ຫຼິ້ນສົງການນຳໝູ່ຊ້ຳ ເປັນໄຂ້. ເອີ ເຂົາຫຼິ້ນຢູ່ໃສວະ? ຈັກ ບໍ່ໄດ້ຮູ້ ຂ້ອຍຫາກໍມາແຕ່ສວນນີ້ ບໍ່ໄດ້ມາຫາດບ້ານ. ເອີ ເປັນແນວໃດ ລູກຫຼານມາກຸງເທບ ເຂົາໃຫ້ຍື່ນຢູ່ຫວາເງິນ? ຍັງບໍ່ເຫັນເຂົາໃຫ້. ຍັງບໍ່ທັນໃຫ້ ຢ້ານແຕ່ປິດສົງການເນາະ. ເອີ ເຂົາປິດສົງການ ເຂົາ ເບິ່ງກ່ອນເນາະ. ເອີ ເຂົາຍັງໄປຫຼິ້ນເນາະ. ເຫັນວ່າເຂົາເຂົ້າ ຢ້ານຫຼິ້ນສົງການເງິນໝົດຊະຫາ. ໝົດແລ້ວຢ່າ. ຢ້ານວ່າເຂົາໃຫ້ບໍ່ ແລ້ວແຕ່ເນາະ. ພວກເຂົາຕົວນີ້ກໍເກັ່ງເລີຍ. ອັນນີ້ຊື່ໆດູ. ເອີ. ເອົາຫຍັງຍືດໆດູ ແຂ້ງຫັ້ນ ຍືດດູຂາເຈົ້າ ຍືດໃຫ້ມັນຍືດ ຢ່າໃຫ້ມັນໄກວກັນແມ່ ຢູ່ແບບ ເອີ ມັນບໍ່ລົງແຈບບໍ່ນະ? ບໍ່. ຄ່ອຍກົ້ມຄົດ ຄ່ອຍ ພຸ້ນແລ້ວ ເຮົາພຸ້ນແລ້ວມັນຈັ່ງແຈບ. ເອົາ ເຂົາເຈົ້າກໍບີບເລື້ອຍໆ ໃຫ້ມັນແຈບລົງເດ້ ດຽວມັນອັນນັ້ນ ຄ່ອຍບີບມາ. ໃຫ້ກິນຢາລົງໃຫ້ມັນລົງ. ບໍ່ ເຈົ້າກໍຄ່ອຍກົດລົງໃຫ້ມັນຕົງຫັ້ນນະ. ເບິ່ງວ່າຂາ ປາກນ້ອຍ ເອີ ລູກເລີຍລົ້ມ. ເອີ. ເຈົ້າກໍຈັບໄມ້ນີ້ເວລາລຸກ. ເຄີຍເປັນສາລະວິນຢູ່ບໍ່? ເຄີຍຢູ່ແລ້ວ. ບໍ່? ເອີ ແລ້ວຂ້ອຍບໍ່ທັນໄປຜູ້ດຽວ ຂ້ອຍ ຢ້ານລົ້ມເນາະ. ເອີ ຢ້ານລົ້ມ ເຈົ້າວ່າໃຫ້ ມັນວິງແລ້ວບໍ່ ແບບເປັນສາລະວິນຫະ? ເອີ ວິງແລ້ວ ໄປຈັບເອົາ ຊ່າງບໍ່ທັນເອົາໄດ້ ກະທົບລົງ. ເຂົາວ່າຊ່ອຍ ບໍ່ ກຳລັງມີປູມີປາແບບນີ້ ເຈົ້າເຮັດກິນເອງບໍ່? ມີກົບມີຂຽດ ບັກຫຼານເອົາມາໃຫ້ນີ້ ເຈົ້າເຮັດແນວໃດ? ໃຜເຮັດກິນໃຫ້ເຈົ້າ? ເຮັດກິນເອງ. ເອງ ເອີ ຂ້ອຍກໍຈະເອົາ. ເອີ ຂ ເດີ ຈະຍັງເຮັດໄດ້ເນາະ. ຄານໄປແຖວນີ້ນະເດີ. ເອີ ຄານ ຄານຂີ້ໂຄງແຖວນີ້.